ବହି କିଛି ବି ଦିଶୁନି। ଆହୁରି ମଧ୍ୟ ଅରଣ୍ୟକୁ ଡାକି ଆଣିଛ। ହେଲେ ମଉସା ଏ ସତରେ ଅଜା ଏପଟକୁ ଆସ ମ ବାବା ତୁମକୁ କିଛି କହୁଛି। କଣ ଗୋ? ଏତେ ବାଟ ଆସିଲୁ ଗାଁ ବହି କିଛି ବି ଦିଶୁନି। ଆହୁରି ଅରଣ୍ୟ ମଧ୍ୟକୁ ଡାକି ଆଣିଛ। ସତରେ ଏଠି କଣ ତମ ଘର ଅଛି? ହେଲେ ମଉସା କେହି ତ ଆସିଲେଣି, ମତେ କି ଚିତା କୁଟି ଦେବ? ଚିତା କୁଟାଇ ଦେବେ, ଏମିତି ଚିତା କୁଟାଇ ଦେବି ଜୀବନ ସାରା ଚିହ୍ନ ରହିବ। କାହିଁକି ନା ତମ ରୂପରେ ପରା ମୁଁ ପାଗଳ ହୋଇସାରିଛି। ରୂପ ଝରେ ମୁକ୍ତା ଝର, ରୂପ ଝରେ ମୁକ୍ତା ଝର, ରୂପରେ ମୋହିନୀ ପୁରା। ରୂପ ଝରେ ମୁକ୍ତା ଝର, রূপ ঝরে মুক্তা ঝর, রূপরে মোহিনী পুরা। রূপসী রূপে তোহরা, রূপহীন মো শরীর। রূপ দেখি চায় লাখি, রূপ দেখিলা যেইব, রূপ দেখিলা যেইব, রূপ জ্যোতি প্রভাকর। রূপে ঝরে, রূপে ঝরে মুক্তা ঝর, রূপরে বহু, রূপরে বহু, রূপরে বহু, রূপরে বহু, রূপরে বহু কিনি পুর্র। ইয়ালো, ইয়ালো, ତମେ ତମ ଜାଗା ଭୁଲି ଯାଉଛ। ତମେ ମୋ ପାଖକୁ ଆସିବା କଥା। ଟିକେ ସନ୍ଦେହ ଲାଗୁଛି ତମର ନାରୀ ସୁଲଭ ଗୁଣଟା ନାହିଁ। ଏ ପ୍ରିୟା, ସତରେ ମତେ ସ୍ୱାମୀ କହୁଛ? ସତରେ କହୁଛି ସ୍ୱାମୀ। ସତରେ ହଁ ସ୍ୱାମୀ, ତମେ ମତେ ଭଲ ପାଅ? ବେଶୀ ଭଲ ପାଏ। କେତେ ଭଲ ପାଅ? ଏତେ ଭଲ ପାଏ ଯେ ଆଉ କିଛି ଅନନ୍ତ ନାହିଁ। ତମେ ତାହେଲେ ମୋ ପାଖକୁ ଆସ ନା। ପାଖକୁ ଯିବାକୁ ଲାଜ ଲାଗୁଛି ସ୍ୱାମୀ। ଆସ ନା। ନାଇଁ ସ୍ୱାମୀ, ଲାଜ ମାରୁଛି। ଆସ ପ୍ରିୟା, ନାଇଁ ସ୍ୱାମୀ। आसो ना प्रिया, तुमसे मिलने को दिल करता है। अरे बाबा, तुमसे मिलने को। ए प्रिया, तुम्हारा चेहरा बहुत सुंदर लगिथिबो। बेसी सुंदर मो चेहरा। तुम्हारा आखि बहुत सुंदर रहिथिबो। बहुत सुंदर। तुम्हारा नाक बहुत सुंदर रहिथिबो। नाक भी बेसी सुंदर। सबु खाली बेसी सुंदर। आउ कोटा किसी सुंदर दिसुनी। ए प्रिया, तुम्हारा चेहरा टिके देखा ना। स्वामी, सेतिकी स्वर नहीं न सिखत मारी। तुम्हारा चेहरा टिके देखा ना। नहीं नहीं, वो लाज मारी। अरे देखा ना। हाँ गुमास्ता, हाँ सही जब उपहास करो छु। छाड़ी बिनी तू पता न हाँ ये पूजा को देखिला परे समस्त मते पूजा भली लागो छथि। बरम ताकू नै जिबि निर्जन स्थान को